ତମେ ପୁଷ୍ପବତୀ ହେଲ ଯେ, ସେ କାଏଁ ବାର, କେନ୍ ଦିନ, କେନ୍ ନକ୍ଷତ୍ର, କେନ୍ ଗ୍ରହ, କେନ୍ ତିଥି ଲାଗିଥିଲା, ତମେ ପୁଷ୍ପବତୀ ହେଇଥିଲ? ହେଟା ତ କହବ, କହବ। ଇ ନଲକୁଆଁ ଥିସି ଗାଧଲ, କି ବନ୍ଧ କେ ଗାଧି ଗଲ। ନାଇଁ ଗୋ, ତମକୁ କେ ଟୁକେଲ ଲୋକ ଜନମ କରୁଥିଲା କି? ଏ ମା, କରୁଥିଲା ନା ଯେ ମୁଇଁ ନାଇଁ ବୋଲିଦେନି, ନେଲେ ମୋର ମା ମଗର ନନି ବନାବି ନା ବୋଲିଥିଲେ। କଲାରେ ସମ୍ମାନ ରକ୍ଷା କରି କରି ନା ଗା, ନା। ବରମୁଲା କାମର। ବର୍ଷା ଗୋ। ମାଛ ମାଂସ। ଏ, ଗାଜର। ବୈଶାଖ ପୁନି, କାର୍ତ୍ତିକ ପୁନି, ହଁ। ସବୁ ପୁନି ଭଗବାନ କେ ମାନସନ୍। ଆଇ ମାତ୍ର ହେଇଥିବା ଗୋ। ଆର୍ କେଁ ଯେ ପୁଷ୍ ପୁନି ମାଛ ମାଂସ ଖାଏସନ୍। ରାଇଟ। କାଣା ବୁଝଲ ଯେ ରାଇଟ କଲ କହ? ଓଏ ଗୋ, କାର୍ତ୍ତିକ ପୁନି, ବୈଶାଖ ପୁନି, ସବୁ ପୁନି ତି ଯେ ପେନ୍ ଖାସୁଁ ଆରୁ ନେବୁଆ ଭଗବାନ ପୁନି ବଲସୁଁ। ଆର୍ ପୁଷ୍ ପୁନି ଦିନେ ତିହାର କାଏଁ ଯେ ମଣିକର ମାଛ ଶିକାର କାଏଁ ଯେ ଖାଏସୁଁ ଯେ କଥା କହୁଛ। କାର୍ତ୍ତିକ ପୁନି। ଆମକୁ ଭଗବାନ ଜନ୍ମ କରିଛନ୍ 56 କୋଟି ଜୀବରୁ 52 କୋଟି ଭଣ୍ଡାର। ହଁ। ହଁ। ଆମର ଦଣ୍ଡର ମ୍ୟାନେଜର ବାବୁ ଆଉ ପୁରାତନ ଢୋଲିଆ, ଢୋଲ ଟିକେ ବଜେଇଥିଲେ ତାଙ୍କର ହାତ ଟିକେ ଫାଟି ଯାଇଛେ ତ। ସେଇ କଳାରେ ସମ୍ମାନ ରକ୍ଷା କରି କରି 50 ଟଙ୍କା ପ୍ରଦାନ କଲେ। ହଁ। ତାଙ୍କର ଚଲା ବାଟ କୁସୁମିତ ହଉ ବୋଲ, ଆନନ୍ଦେ କବାଏ। ହରି ବୋଲ। ଆମକୁ ମଣିଷ ଜନ୍ମ କରିଛୁ ଭଲ୍ କେନ୍, ମାନବ କାହାକେ କହସନ୍ ଜାନିଛ? ମାନେ ଲୋକେ ତ ମାନବ କହସନ୍। ଯାହାର ଲାଞ୍ଜ ନାହିଁ ତାକୁ ମାନବ। ନାଇଁ, ନାଇଁ। ଭଲ୍ କେନ୍ଟା ଜାନି ପାରସୁଁ, ହଁ। ଖରାପ କେନ୍ଟା ବୁଝି ପାରସୁଁ, ହଁ। ବଡ଼ କେ ବଡ଼ ବୋଲି କରି ମାନମା, ହଁ। ସାନ କେ ସାନ ବୋଲି କରି ମାନମା, ହଁ। ସମସ୍ତକେ ମାନି କରି ଚାଲସୁଁ ବୋଲି କରି ଭଗବାନ ଆମକୁ ମାନବ ଜୀବନ ଦେଇଛନ୍। ଦେଇଛନ୍। ଆଉ ଭଗବାନ ବାଛି ବାଛି କରି ଜୀବ ବନେଇଛନ୍, 56 କୋଟି ଜୀବ କେ 52 କୋଟି ଭଣ୍ଡାର। ହଁ। ତ ମାଂସ ଖିଆ ଜୀବ କେନ୍ଟା, ଆଉ ଶାକାହାରୀ କେନ୍ଟା, ଆଉ ମାଂସାହାରୀ କେନ୍ଟା? ଇଟା ଜାଣି ପାରବ? ହଁ, ଜାଣି ପାରମା। ମାଂସାହାରୀ ଜୀବ କେ କେନ୍ତା କରି? ଏ, ମାଂସାହାରୀ ଜୀବ ଯାହା ହେଲେ ବି ଟିକେ ଏନ୍ତି ମାଂସ, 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 ମାଂସ। ନାଇଁ, ନାଇଁ, ନାଇଁ। ମାଂସାହାରୀ ଜୀବ ସେ କେଭେ ବି ତାର ତୁଣ୍ଡରେ ପାଣି ନାଇଁ ପିଏ। କାଣା କହେସ? ମାଂସାହାରୀ ଜୀବ ତୁଣ୍ଡରେ ପାଣି ନାଇଁ ପିଆବା ଜାଗା, ଇ ପେଟେ ନେ ପାଇପ୍ ଲଗେଇ କରି ଏନ୍ତି ଘିଚବା କେ ପାଇପ୍। ତମକୁ ଓଡ଼ିଆରେ କହେଲେ ଯେ ବୁଝି ପାରବ। ହଁ। କଥା ହଉଛ। ଶୁଣ। କହ। ଶୁଣବ? ହଇ। ମାଂସାହାରୀ ଜୀବ କେନ୍ଟା କୁହାଯାଏସି? ଆଚ୍ଛା। କେନ୍ଟା? ଆଚ୍ଛା, ତୁମେ କୁକୁର ଦେଖିଛ? ହଁ। କୁକୁର ପୋଷିଛେ। ବାଘ ଦେଖିଛ? ହଁ। ବିଲେଇ ଦେଖିଛ? ଦେଖିଛୁ। ଗୋମାତା ଦେଖିଛ? ହଁ। ଇମାନଙ୍କର ଚାରି ଚାରିଟା ଗୋଡ଼। ହଇ। ଯଦି କୁକୁର ଯଦି ପାଣି ପିଇବା ବେଲେ ତାର ଜିଭରେ ଚାଟି ଚାଟି କରି ପାଣି ପିଇବା। ହଁ। ବିଲେଇ ଯଦି ପାଣି ପିଇବା ବେଲେ ତାର ଜିଭରେ ଚାଟି ଚାଟି କରି ପାଣି ପିଇବା। ଆଉ ବାଘ ଯଦି ପାଣି ପିଇବା ବେଲେ ତାର ଜିଭରେ ଚାଟି ଚାଟି କରି ପିଇବା। ଯେନ୍ ଜୀବ ଚାଟି ଚାଟି କରି ଜିଭରେ ପାଣି ପିଇସି, ସେଟା ହେଲା ମାଂସାହାରୀ ଜୀବ। ଆର୍ ଯେନ୍ ଜୀବ ତୁଣ୍ଡ, ଗୋମାତାଙ୍କର ବି ତ ଚାରିଟା ଗୋଡ଼ ଅଛି, ସେମାନେ ତ ତୁଣ୍ଡରେ ଭରି କରି ପାଣି ପିଇସନ୍, ସେଟା ଶାକାହାରୀ ଜୀବ। ମଣିଷ ମଧ୍ୟ ଶାକାହାରୀ ଜୀବ। ତ ମାଂସ ଖାଇବାର କଥା ବାରଣ କରାଯାଇଛି ଭାଗବତରେ। ହଁ, ହଁ। ନନିଲ, ତ ପୁଷ୍ପୁନି କେନ୍ ଦିନରେ ମନାଯାଏସି ଜାଣିଛ? ଆରେ ପୁଷ୍ପୁନି କାଁ ଯେ ମାଂସ, ଆର୍ ପୁଷ୍ପୁନି ଦିନେ କାଁ କାମ ହେଇଥିଲା, ଆମେ ଆମର ଏଇ ଆଡ଼କେ ନୂଆ ବରଷ ହେଲା ବୋଲି କରି ହେଟା ମାସିକା। ରାମଚନ୍ଦ୍ର 14 ବର୍ଷ ବନବାସ ଯାଇକରି ଫିରଲା ସମୟା। ହଁ। ପୁଣି ଥରେ କଥା କଥାରେ କହି ଦଉଛେ ନା, ବହୁତ ସମୟ ହେଇଯିବା। ପୁଣି ଥରେ ରାଜ୍ୟାଭିଷେକ କରିଥିଲେ, ରାମଚନ୍ଦ୍ର ରାଜା ହେଇଥିଲେ। ହଇ ଗୋ। ଆଉ ସେ ଯେନ୍ ଦିନ ରାଜ୍ୟାଭିଷେକ କରିଥିଲେ ରାମଚନ୍ଦ୍ରକୁ, ସେଦିନ ଆମେ ପୌଷ ପୂର୍ଣ୍ଣିମା। ପୌଷ ପୂର୍ଣ୍ଣିମା କୁହାଯାଏସି। ହଁ, ହଁ। ଆଉ ସେଦିନ ରାମଚନ୍ଦ୍ରଙ୍କର ରଥ ମଧ୍ୟ ଟଣା ଯାଏସି। ଯେନ୍ତା ଆମର ଗୁଣ୍ଡିଚା ରଥଯାତ୍ରା ଶ୍ରୀମନ୍ଦିରରୁ ମାଉସୀ ଘରକେ ଯାଏସନ୍, ଠିକ୍ ସେନ୍ତା ରାମଚନ୍ଦ୍ରଙ୍କର ରଥ ମଧ୍ୟ ଟଣା ଯାଏସି। ହଁ, ହଁ। ସେ ଦିନକୁ ପୌଷ ପୂର୍ଣ୍ଣିମା ବୋଲିକରି କୁହାଯାଏସି। ଆଉ ମାଂସ ଖାଉଛନ୍, ଆଜିକାଲି ତ ସମସ୍ତେ ମାଂସ ଖାଉଛନ୍। ରାଜା ହେଲେ ଯେନ୍ତା ବିହା ଘରେ ଶିକାର ମାର ନାଇଁ ଚଲସି କେ ପୁତା, ହେଦିନ ରାମ ରାଜା ହେଲେ ଯେ ହେତି ଲାଗି ମାଛ ଶିକାର ଖାଇବାର ପଡ଼ସି। ମାଂସ ନାଇଁ ଖାଇବାର କଥା, କିନ୍ତୁ ଖେଇସନା। ହଁ, ମଦ ମାଂସ ଯୁବା ସ୍ତ୍ରୀ ଗୋଟେ ପୁରୁଷଙ୍କର ଐରି ବୋଇଲା। ଏ ମା ରାଧିକା ବୋଇଲେ, ନଣନ୍ଦେ ଶୁଣ ହୋ, ମୋ ରଜବତୀ କଥା କହୁଛି ଶୁଣ। ଆଗୋ 12 ବର୍ଷ ପିତା ଘରେ ମୁଁ ଥିଲି ଗୋ ମାଘ ମାସରେ ଗୋ ରଜବତୀ ହେଲି। ଆଗୋ ମୂଳା ନକ୍ଷତ୍ର ଅଟେ ଦିନ ଗୁରୁବାର, ନନୀ ହୋ ପୁଷ୍ପବତୀ ହେଲି ସେହି ଦିନର। ମନେ ଟିକେ ଶ୍ରୋତା କର, ମନେ ଟିକେ ଶ୍ରୋତା କର ନଣନ୍ଦେ ହୋ। ମନେ ଟିକେ ଶ୍ରୋତା କର, ମନେ ଟିକେ ଶ୍ରୋତା କର ନଣନ୍ଦେ ହୋ। ବୃଷଭାନୁ ଘରେ ମତେ ପାଲି ପୁଷି କରି ବଡ଼ କଲେ। ହଁ, ହଁ। 12 ବର୍ଷ ପୁରିଲା ପରେ ମାଘ ମାସ ଗୁରୁବାର ଦିନେ ମୂଳା ନକ୍ଷତ୍ରରେ ରାଧା ପୁଷ୍ପବତୀ ହେଇଥିଲେ। ଆଗୋ ସୁଚିତ୍ରା ସଖୀକୁ ସଙ୍ଗରେ ଧରି ଗୋ ମଣି ଭଦ୍ରା ନଦୀ କୂଳକୁ ଗନି। ଏ ମା, ବାର ଫୁଲ ଫଳ ସେଠାରେ ବାଣ୍ଟିଣ। ଆଗୋ ସୁରଭି ଗାଈର ମଳମୂତ୍ର ଆଣିଣ। ସାତ ଥର ଅଙ୍ଗେ କଲି ଲେପନ। ସେ ଜଲେ ମୁଁ ସ୍ନାନ କଲି, ସେ ଜଲେ ମୁଁ ସ୍ନାନ କଲି ସୁଜନ। ମନ ଦେଇ କରି ଶୁଣ, ମନ ଦେଇ କରି ଶୁଣ ସାଧୁଜନ। ଏ ସୁରନରୀ, ମାଘ ମାସ ଗୁରୁବାର ଦିନେ ରାଧା ପୁଷ୍ପବତୀ ହେଇଥିଲେ ବୋଲିକରି ରାଧାଙ୍କୁ ଲକ୍ଷ୍ମୀବନ୍ତୀ ବୋଲିକରି କୁହାଯାଏ। ହଏ ଗୋ। ବୁଝିପାରିଲ? ଏ ବହୁ, ତମେ ଗୁରୁବାର ଦିନ ରଜବତୀ ହେଲ, ତମେ ହଉଛ ଲକ୍ଷ୍ମୀବନ୍ତୀ। ହଁ। ହେଲେ କେତେଟା ବାର ଅଛେ ତମେ ଜାନଛ? ହଁ, ସାତଟା ବାର। ସାତଟା ବାର କେନ୍ କେନ୍ଟା? ରବି, ସୋମ, ମଙ୍ଗଳ, ବୁଧ, ଗୁର, ଶୁକ୍ର, ଶନି। ଏନ୍ତା କରି। ତୁଇ ତ ଶନି। ବାର ନାଇଁ କହବାର୍ ଗୋ, ବାର କହୁଛେଁ। ଏ ବହୁ, ଇ ସାତଟା ବାରେ କେନ୍ ବାର ଦିନେ ରଜବତୀ ହେଲେ କାଏଁ ପୁଣ୍ୟ ମିଲସି? କେନ୍ ବାର ଦିନେ ରଜବତୀ ହେଲେ ଶୁଭ, କେନ୍ ବାର ଦିନେ ରଜବତୀ ହେଲେ ଅଶୁଭ, ସେ କଥା ଟିକେ କହ ତ। ସବୁ କଥା ଶିଖିଛେନ୍ ଗୋ ନନୀ। ମୁଇଁ ତାକେ ବାଇରିଟା ବୋଲୁଥିଲି। ଏ ଭାଇ, କେ ଖବରଦାର ଥିବ, ବାଇରି ବାଇରି ନି ବୋଲବ। ପାଖେ ଘର ଅଛେ, ଲୁକି ପଲାବ, ବାଇରି ଦେଖେଇ ଦେନି ବି। ଏ ମା, କଣ ଦେଖେ ହେଲେ ଦେଖ, କେନ୍ତା ଦିଶୁଛି ଯେ ମୁଇଁ କହୁଥିଲି ବାଇରି ନି। ଲାଲ ଦିଶୁଛି ବାଇରି। ଆଚ୍ଛା, ମୁଇଁ ସିନା ଗୁରୁବାର ଦିନ ପୁଷ୍ପବତୀ ହେଲି ବୋଲି ଲକ୍ଷ୍ମୀବନ୍ତୀ କହେସନ୍। ହଏ ଗୋ। ସାତଟା ବାର ଭିତରେ ନାରୀ ମାନେ କେନ୍ ଦିନରେ ରଜବତୀ ହେଲେ କାଣା ହେସି? ହଁ। ଆଚ୍ଛା, ତୁମେ କେନ୍ ବାର ଦିନ ହେଇଥିଲ? ଏ ମୁଇଁ ରବିବାର ଦିନ ହେଇଥିନି। ଏ ମା, ମୁଇଁ ମଙ୍ଗଳବାର ଦିନ ହେନି। ତୁଇ ବି ରଜବତୀ ହେଲୁ ଗୋ? ଜନମ ହେନି ମୁଇଁ। ରଜବତୀର କଥା କହୁଛି। ରବିବାର ହେଲେ ରଜବତୀ। ଗୁରୁ ବାପା, ନମସ୍କାର। ଶୁଣୁଛ? ହଁ, ହଁ। ରବିବାର ହେଲେ ରଜବତୀ ହୋ, ଅଳପ ଆୟୁଷ ତାର ପତି ହୋ। ରବିବାର ହେଲେ ରଜବତୀ। ନାରୀ ଶିକ୍ଷା କଥା। ହଁ, ଠିକ୍ ଅଛେ। କି ସୋମବାର ରଜ ଦୋଷ ଯାର। କଳାରେ ସମ୍ମାନ ରକ୍ଷା କରି କରି ଆମର ବାପା ପ୍ରେମାନନ୍ଦ ଦୁରିଆ ନାମରେ 150 ଟଙ୍କା ପ୍ରଦାନ କରିଛନ୍। ଆଉ 50 ଡିଗ୍ରୀ। 50 रुपया दिए। ଇଟା ଚିନା ଗୁଡ଼ ନେ, ଇଟା ଚିନା ଗୁଡ଼ ନନି। ଆରେ 50-50 ଦେଇ ଦେଇଛନ୍ ନେ, ବୁଲବୁ କାନି ହଏ। ଆଉ ପ୍ରଶ୍ନଟେ ବି କରିଛନ୍ ଆମର ଗାଁ ତି। ହଁ, ନାଇଁ ନା, ତମର ଗାଁ ଯେ ତମକେ ମାଟି ଛାଡ଼ି ଦିଆଯିବ ନା। ଇ ଗାଁର ମା ଟୁଲ କେ ବି ନାଇଁ ଛାଡ଼ବାର, ଦେଖ ନୁ। କଥା ପଚରୁଛି। ସବୁ ଗାଁ ତି ତ ପଚରାସନ୍ ନା ରେ ବନି। ଯେ ନାରୀ ମାନଙ୍କର ଗୋଟିଏ ସ୍ତନ ଛୋଟ କାଏଁ ଯେ, ଆଉ ଗୋଟେ ସ୍ତନ ବଡ଼ କାଏଁ ଯେ, ସେ କଥା ଉପସ୍ଥାପନା କରେ। ନନିଲ, ସୋମବାର ରଜ ଦୋଷ ଯାର। ପତିଭକ୍ତା ସୁଖେ କରେ ଘର ହୋ, ପରକୁ କରେ ସେ ଆଦର। ମଙ୍ଗଳରେ ରଜ ଦୋଷ ଯାର। ଅସତୀପଣ ରହେ ତାର ହୋ ନରେ, ସୁବର୍ଣ୍ଣ ଘର ଭାଙ୍ଗେ ଯାର। ରବିବାରେ ହେଲେ ରଜବତୀ। ହଁ। ଇଟା ମୁଇଁ ମନ ଗଢ଼ା କଥା ନାଇଁ କହେ। ହଏ ଗୋ। ଯାହା ଶାସ୍ତ୍ରରେ ଆଗ ପୂର୍ବରେ କବିମାନେ ପୁରାଣରେ ଲେଖି ଦେଇଛନ୍। ହଁ, ହଁ। ସେ କଥା ମୁଇଁ ତମକୁ ଉପସ୍ଥାପନା କରୁଛେ। ରବିବାରେ ହେଲେ ରଜବତୀ, ହଁ। ଅଳପ ଆୟୁଷ ତାର ପତି। ସୋମବାରେ ରଜ ଦୋଷ ଯାର। ଯାର। ପତିଭକ୍ତା ସୁଖେ କରେ ଘର। ଘର। ପରକୁ କରେ ସେ ଆଦର। ଆଦର। ଯେ ନାରୀ ଯଦି ସୋମବାର ଦିନେ ପୁଷ୍ପବତୀ ହେଇଥିବେ, ହଁ, ହଁ। ପରର ଆତ୍ମାକେ ଚିହ୍ନି ପାରସନ୍। ହଏ ଗୋ। ପରର ଦୁଃଖରେ ଦୁଃଖୀ, ହଁ, ହଁ। ପରର ସୁଖରେ ସୁଖୀ। ହଏ। ହଁ। ଏ ମାଇ, ଖୁରୁକ ମୁରୁକ ନି ହୋ। ନାଇଁ ମା, ହେନ୍ତା ନୁହେଁ। ମଙ୍ଗଳରେ ରଜ ଦୋଷ ଯାର। ଯାର। ଅସତୀପଣ ରହେ ତାର। ତାର। ବୋଇଲେ ପର ପୁରୁଷକେ ଦେଖିକରି ଲୋଭ କରବାରଟା। ଅସତୀ ଯଦି ହେବେ, ସୁବର୍ଣ୍ଣ ଘର ଭାଙ୍ଗେ ତାର। ଏ ମା, ସୁବର୍ଣ୍ଣ ଘର ବୋଇଲେ ୟା। ମଙ୍ଗଳବାର ଦିନେ ହେଇଛୁ ବେଲେ ପିଲା ଛୁଆ ପେଇଥିଲେ ବି ଛାନରି ହେବାର ଚାନ୍ସ ଥିସି। ବୁଢ଼ା ବୁଢ଼ୀ ବେଲେ ବି ଛାନରି ହେସନ୍। ତାପରେ ଆସିଗଲା। ତାପରେ ବୁଧବାର ଆସଲା। ଆଗୋ ବୁଧବାରେ ଯେଉଁ ନାରୀ ରଜ ଦୋଷ ଯାର। ରଜ ଦୋଷ ଯାର କି ହୋ, ରଜ ଦୋଷ ଯାର। ନାନା ସୁଖ ଭୋଗ କରେ, ଶୁଣ ସୁଜ୍ଞ ନର। ଶୁଣ ସୁଜ୍ଞ ନର କି ହୋ, ଶୁଣ ସୁଜ୍ଞ ନର। ଆହା ଗୁରୁବାରେ ଯେଉଁ ନାରୀ ହୁଏ ରଜବତୀ। ହୁଏ ରଜବତୀ କି ହୋ, ହୁଏ ରଜବତୀ। ସେ ନାରୀ ଅଟଇ ନନୀ, ଅଟେ ଲକ୍ଷ୍ମୀବନ୍ତୀ। ବୁଧବାରେ ରଜ ଦୋଷ ଯାର, ନାନା ସୁଖ ଭୋଗ କରେ ତାର। ବୁଧବାର ଦିନ ଯଦି ହେଇଛୁ ବେଲେ ମହାଜନ ଘରେ ନେସ। ତା ଘରେ କାର, ମୋଟର, ଗାଡ଼ି ଫିର ଥିବା। ଘର ଦ୍ୱାର ବି, ଲାଟ୍ରିନ୍ ବାଥରୁମ ସବୁ ଭଲ୍। ହଁ। ତୋର ଘର ବାଲା ବି ବଡି ଗାର୍ଡ ପେବ, ମୋର ଏନ୍ତି ସରସନା ନୁହେଁ। ହଁ। ଯେନ୍ତା କି ଚାର କୋସକେ କୋସେ କରି ଦିନକେ ଦୁଇ ମୁଠା। ଗୁରୁବାରେ ହେଲେ ରଜବତୀ, ସେ ନାରୀ ଅଟଇ ଲକ୍ଷ୍ମୀ। ଲକ୍ଷ୍ମୀବନ୍ତୀ। ଶୁକ୍ରବାରେ ଯେଉଁ ନାରୀ ହୁଏ ରଜବତୀ। ହଁ, ହଁ, ହଁ। ସେ ନାରୀ ଅଟଇ ନନୀ, ଅଟେ ପୁତ୍ରବତୀ। ଶନିବାରେ ଯେଉଁ ନାରୀ ରଜ ଦୋଷ ଯାର, ବନ୍ଧ୍ୟାପଣ ରହିଥାଏ, ଶୁଣ ସୁଜ୍ଞ ନର। ଆମର କୁଦାଲ ଡୁଙ୍ଗରିରୁ ଆସିଥିବାର ଆମର ବନ୍ଧୁ ଜଣେ। ହଁ। ଆଇଲେ। ହଁ। କୁନା ହେର୍ନା ଏବଂ ବିଦ୍ୟାଧର ସାଗର ନାମରେ 50 ଟଙ୍କା ପୁରସ୍କାର କଲେ। ହଁ। ତାଙ୍କର ଚଲାବାଟ କୁସୁମିତ ହଉ ବୋଲ, ଆନନ୍ଦେ ଏକ ବାର। ହରି ବୋଲ। ସାତଟା ବାରରେ ନାରୀମାନଙ୍କର ପାଇଁ ତିନିଟା ବାର ଟିକେ ଅଶୁଭ। ହଁ। ରବିବାର, ମଙ୍ଗଳବାର ଏବଂ ଶନିବାର। ହଁ, ହଁ। ଯେ ତୁମର ମନକେ କାଏଁ ଦୁଃଖ କରିଛ? ହୟ ଗୋ, ରବିବାର ଦିନେ ରଜବତୀ ହେଲେ ତାର ପତିର ଅଳ୍ପ ଆୟୁଷ ହେସି ବୋଲି କହୁଛ ଯେ ଡର ନି ଲାଗେ? ଏ ବିଚରି ଏବେ ଏବେ ନୂଆ ନୂଆ ବିହା ହେଇଛେ, କାଲକେ ପରଦିନକେ ଧରି ତାର ଘର ବାଲା ଛାଟି ଗଲେ। ହଏ ଗୋ, ମୁଇଁ ତୁମେ ବାରର କଥା କହିଲ ବୋଲି ସିନା ମୁଇଁ ବାରର କଥା କହିଲି। ହଁ, ହଁ। ଇଟା ମନ ଦୁଃଖ କରବାର କଥା ନୁହେଁ ସେ, କଷ୍ଟ କରବାର କଥା ନୁହେଁ ସେ, ଇଟା ଖାଲି ମୁଇଁ ବାରର କଥା କହିଛେ। ହଏ ଗୋ, ଡରେ ଯଦି ଅଶୁଭ ବାର ବି ହେଇଥିବା, ହଁ। ବୋଲେ ନାରୀ ଯଦି ଠିକ ସମୟ, ଠିକ ନକ୍ଷତ୍ର, ଠିକ ଲଗ୍ନ, ଠିକ ତିଥିରେ ଯଦି ନାରୀ ପୁଷ୍ପବତୀ ହେବେ, ବୋଲେ ଦୋଷ ମାନେ କଟି ଯାଏ। କଟି ଯାଏ। ହେତି ଲାଗି ଚିନ୍ତା ନାଇଁ କରବୁ, ଦୋଷ ମାନେ ମୁଇଁ କାଟିଦେବି, ଚାଲ। ଟିକେ ପଣ୍ଡିତ ଆଏ ଯେ କାଟବୁ ରେ କାଟସ। ଆରେ ଏହିପରି ଜାଣ ଏ ପୁରାଣର ବିଧାନ ସଭାଜନ। ଇଟା ରତି ଶାସ୍ତ୍ର ପୁରାଣରେ ରହିଛି ପ୍ରମାଣ ସଭାଜନ। रात को आऊंगा मैं, तुझे ले जाऊंगा मैं, रात को आऊंगा मैं, तुझे ले जाऊंगा मैं, चोरी से आना, चुपके से जाना, अच्छी नहीं दिल लगी। मुझसे शादी करेगी क्यों? मुझसे। पर बुढ़ान है तो। मुझसे शादी करो। କଳାରେ ସମ୍ମାନ ରକ୍ଷା କରି ଆମର ନାଁ ତ ନାଇଁ ଲେଖନ୍, ଖାଲି ଚିଠି ଲେଖି ଦେସନ୍। ପୋଖରୀ ଗୋଟିକ ଚାରି ଚଉସ। ପୋଖରୀ ଗୋଟିକ ଚାରି ଚଉସ, ଡିମ୍ବ ପାରିଅଛି ଅଣ୍ଡିରା ହଂସ। ଡିମ୍ବ ଗୋଟିକ ତିନି ଛୁଆ,